ବର୍ଷା ଯିମା ବିଲା। ହେ ନବରଙ୍ଗିଆ ନଟବର। ହେ ମୁଇଁ ତ ଖନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ଏ ପିଲା, ହଁ। ନବରଙ୍ଗିଆ ନଟବର। ହଁ, ହଁ, ହଁ। ଆଜ୍ଞା ମାନେ ଟିକେ ଲକ୍ଷ୍ୟ ରଖି ଟିକେ ଶୁଣୁନ୍। ଆଚ୍ଛା, ଆଚ୍ଛା। ହେ ନବରଙ୍ଗିଆ ନଟବର। ଏ ମୁଇଁ ତ ମଜୁର ଚୁଲିଆ, ମୁଇଁ ତ ଗୁଣ୍ଡ ମାଲିଆ, ଏ ମୁଇଁ ତ ଭକ୍ତ ରସିଆ ରେ, ନବରଙ୍ଗିଆ ନଟବର। ଏ ମୁଇଁ ତ ମଜୁର ଚୁଲିଆ, ମୁଇଁ ତ ମନ ବସିଆ, ଏ ମୁଇଁ ତ ଗୋପୀ ରସିଆ ରେ, ନବରଙ୍ଗିଆ ନଟବର। ମୁଇଁ କାଏଁ ଯେ ନବରଙ୍ଗିଆ ନଟବର? କାଁ ହେଲା ଯେ? ମା ମାନେ ଗୋ ଦିନେ କାଣା ହେଇଛେ ଶୁଣ। ହଁ, ହଁ। ମୋର୍ ପାଲେ ଶିରାର ମୋର୍ ମା ବହେନ। ଆଚ୍ଛା, ଆଚ୍ଛା। ମୋର୍ ଗୁରୁଜନ। ହଁ, ହଁ। ମୋର୍ ବୟୋଜ୍ୟେଷ୍ଠ ଆଜ୍ଞା ମାନେ। ବେଶ, ବେଶ। ଦିନେ କାଣା ହେଇଛେ? କାଁ ହେଇଛେ? ଆରେ ଦିନେ ପ୍ରଭାସ ତୀର୍ଥ ଚାଲିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦିନେ ପ୍ରଭାସ ତୀର୍ଥ ଚାଲିଛେ। ହଁ, ହଁ। ଆର୍ ସେଇ ତୀର୍ଥ ନେ, ହଁ, ମୋର୍ ମା ମତେ କାଁ ବୋଲୁଛନ୍ ଜାନିଛୁ? କାଁ ବୋଲଛନ୍? ଆରେ ପ୍ରଭାସ ତୀର୍ଥ ତୀର୍ଥ ବାକି ବୋଲୁଛେ ମୋର୍ ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର୍ ପିଲା କେରେ କିଏ ନେବା ମୋର୍ ଠାନୁ। ମା ମାନେ ଗୋ, ମୋର୍ ଯୁଡ଼େ ମା ମା ଲାଗୁଛନ୍। ଯୁଡ଼େ ମା? ଆଗ ମା ମାନେ, ମୋର୍ ଯୁଡ଼େ ମା ମା ଲାଗୁଛନ୍। କେନ୍ କେନ୍ ମା? ମୋର୍ ମା ଯଶୋଦା ଦେବକୀ। ଆଚ୍ଛା, ଆଚ୍ଛା, କାଁ ହେଲା ଯେ? କେନ୍ ଠାନେ ମା ଲାଗୁଛନ୍? କାଁ ହେଲା ଯେ? ପ୍ରଭାସ ତୀର୍ଥ ଚାଲୁଛେ। ବେଶ, ବେଶ। ସେଇ ତୀର୍ଥ ନେ କାଁ ବୋଲୁଛେ? କାଁ ବୋଲଛନ୍? ଆଜ୍ଞା ମାନେ, ମୋର୍ ମା ଦେବକୀ ନ ସେନେ କହୁଛନ୍। ବେଶ, ବେଶ। କାଁ ବୋଲୁଛନ୍? କାଁ ବୋଲଛନ୍? ଆରେ ପ୍ରଭାସ ତୀର୍ଥ ତୀର୍ଥ ବାକି ବୋଲୁଛେ ମୋର୍ ପିଲା କଲା କାହ୍ନୁ। ଆଚ୍ଛା। ଏ ଯଶୋଦା ବୋଲୁଛେ ମୋର୍ ପିଲା କେରେ କିଏ ନେବ ମୋର୍ ଠାନୁ। ସେନେ ମୋର୍ ମା ଦେବକୀ କାଁ ବୋଲୁଛନ୍? କାଁ ବୋଲଛନ୍? ଆଲୋ ଏ ଯଶୋଦା। ହଁ, ହଁ, ହଁ। କୃଷ୍ଣ ମୋର୍ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଯଶୋଦା। କୃଷ୍ଣ ମୋର୍ ପିଲା। ହଁ, ହଁ, ହଁ। ହେଲେ ଯଶୋଦା ମା କାଁ ବୋଲୁଛେ? କାଁ ବୋଲଛନ୍? ହେଲୋ ଏ ଦେବକୀ। ହଁ, ହଁ। କୃଷ୍ଣ ମୋର୍ ପିଲା ଲୋ। ବୋଲେ ଦୁହେ କେ ଦୁହେ। ସେ ବୋଲୁଛେ ମୋର୍ ପିଲା, ସେ ବୋଲୁଛେ ମୋର୍ ପିଲା। ମରି ଗନୁ ରେ ବୁଆ। ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ସେ ସେମିତି ନାରଦ ଆଲେ, ସେ ସେମିତି ନାରଦ ଆଲେ, ସେ ସେମିତି ନାରଦ ଆଲେ। ସେଇ ସମୟତି ହଁ, ହଁ। ନାରଦ ଆସିଗଲେ। ନାରଦ ଆସିଗଲେ। ସେନୁ କେନ୍ତା ହେଲା? ଆଜ୍ଞା ମାନେ, ନାରଦ ହଉଛନ୍ ଆଜ୍ଞା କଲିର ଗୁରୁ। ଏ ବା ନାଇଁ କହ ତ, ନିଆଁ ଜଲୁଥିବା ବେଲା ଟିକେ। ବାବୁରେ, ହଁ, ହଁ, ହଁ। ସେ ସେମିତି ନାରଦ ଆଲେ, ସେ ସେମିତି ନାରଦ ଆଲେ, ସେ ସେମିତି ନାରଦ ଆଲେ। ଯେତେବେଲେ ମା ମାନେ, ହଁ, ହଁ। ସେଇ ସମୟରେ ଯେତେବେଲେ ନାରଦ ଆସିଛନ୍, ଆଚ୍ଛା, ଆଚ୍ଛା। ସେ ତ ବନେ ଛଇଲା, ସେ ତ ବନେ ଛଇଲା ରେ, ନବରଙ୍ଗିଆ ନଟବର। ଏ ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ଯେତେବେଲେ ନାରଦ ବୋଲୁଛନ୍, ତମେ କାଏଁ ଯେ ମାରେ ଲାଗୁଛ? ବେଶ, ବେଶ। ଆଗୋ ମା ମାନେ, ହଁ, ହଁ। ତମେ କାଏଁ ଯେ ମାରେ ଲାଗୁଛ? ହଁ, ହଁ। ତମେ ମୋର୍ କଥାଟେ ମାନ। ବେଶ, କେନ୍ଟା? କାଁ ବୋଇଲ? କାଁ ବୋଇଲେ? ନାରଦ କହୁଛନ୍, ହଁ, ହଁ। ମୋର୍ ଯୁଡ଼େ ମା କେ। କାଁ ବୋଲି? ହଏ ଗୋ ମା ମାନେ, ହଁ, ହଁ। ତମେ କାଏଁ ଯେ ଝାମେଲା ଲାଗୁଛ? ତମେ ମୋର୍ କାମଟେ ମାନ। ବେଶ, ବେଶ। କେନ୍ କାମ? କେନ୍ କାମ? ଟିକେ ତମେ ଦୁରିଆ ଦୁରିଆ ରୁହ। ଆଚ୍ଛା, ଆଚ୍ଛା, ତଥାପି? 12-12 ହାତ। ବୋଲେ ଆମର କେଶବ ମାଷ୍ଟର ମୁଇଁ ଯେନ୍ତା ଅଛୁଁ। ହେନ୍ତା 12-12 ହାତ ନାପି ଦେଲେ। ହଁ, ହଁ, ହଁ। ଆର୍ ମୋର୍ ମା ମାନେ ଦୁରିଆ ଦୁରିଆ ରହିଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ନାରଦ କାଁ ବୋଲୁଛନ୍? କାଁ ବୋଲଛନ୍? ଆରେ ନାରଦ ବୋଇଲେ, ମା ମାନେ ତମେ ଦୁରିଆ ଦୁରିଆ ରୁହ। ଏ ଦୁରିଆରୁ ଯେ କ୍ଷୀର ଖୁଆବା, କୃଷ୍ଣ ସେ ହେବା ତାର ପୁଅ। ଯେନ୍ ମା ତମେ ଦୂରୁ ଥାଇକରି କୃଷ୍ଣଙ୍କୁ ଯଦି କ୍ଷୀର ଖୁଆବ, ବେଶ, ବେଶ। କୃଷ୍ଣ ତାର ପିଲା। ଆଚ୍ଛା, ଆଚ୍ଛା। ଆର୍ ତମେ ମା ମାନେ ଝାମେଲା ଲାଗୁଛ। ହଁ, ହଁ, ହଁ। ମୋର୍ ମା ମାନେ ସଜାଗ ହେଇଗଲେ। ବାহ ଗୋ। ମୋର୍ ମା ମାନେ, ସେ ବୋଲୁଛେ ଭିଡ଼ି ଭାଡ଼ି ହେଇ ଦେଖୁଛେ, ହଁ। ସେ ବୋଲୁଛେ ଟିକେ ସଜେଇ ହଉଛେ। ହଁ, ହଁ, ହଁ। ତ ଇଟା କାଣା ହେଇଛେ ଜାନିଛୁ? କେନ୍ତା ହେଲା? ନାରଦ ଯେହେତୁ କହୁଛନ୍। ହଁ, ହଁ, ହଁ। ଆରେ ନାରଦ ବୋଇଲେ, ମା ମାନେ ତୁମେ ଦୁରିଆ ଦୁରିଆ ରୁହ। ଦୁରିଆରୁ ଯେ କ୍ଷୀର ଖୁଆବା, କୃଷ୍ଣ ସେ ହେବା ତାର ପୁଅ। ସେଇ ସମୟରେ ଗୋ ମା ମାନେ, ମୋର୍ ମା ଦେବକୀ ଗୁଟେ କାମ କଲେ। କେନ୍ଟା? ମୋର୍ ମାର ମୁକ୍ତ ଗର୍ଭ ଦେଖିକିରି ଭଗବାନ ସହି ନି ପାରଲେ। କେନ୍ତା କରି କଲେ? ମୋର୍ ମା ଦେବକୀ କାଁ ବଏଲେ? କେନ୍ତା ବଏଲେ? ମୁଇଁ ଜନମ ଦେଇଛେଁ। ହଁ, ହଁ। ମୋର୍ କ୍ଷୀର ନି ବାହାରିଲେ ହେ ଯଶୋଦାଟା ବାହାରିବା? ଆଚ୍ଛା, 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 ଆଚ୍ଛା। ହେ ଯଶୋଦାଟା ବାହାରିବା କାଁ ବଏଲେ? ହଁ, ହଁ, ହଁ। ତ ମା ମାନେ ଗୋ, ଭଗବାନ ତ ଗର୍ଭ ସହି ନି ପାରନ୍। ବେଶ, ବେଶ। ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ଆରେ ଦେବକୀ ଗୁଆଲ କ୍ଷୀର ନେଇ ଗଲା, ଦେବକୀ ଗୁଆଲ କ୍ଷୀର ନେଇ ଗଲା, ପୁଅ ପୁଅ ବୋଲି କେତେ କାନ୍ଦୁଥିଲା ମୋ ନିଜର ମା। ଆଚ୍ଛା, ଆଚ୍ଛା। ମୋର୍ ଜନମ କଲା ମା ମାନେ ଗୋ ମା। ହଁ, ହଁ, ହଁ। ଏ ବେଟା ପୁଲିସ। ମୋର୍ ଜନମ କଲା ମା ମାନେ। ମୋର୍ ନିଜର ଗର୍ଭ ଧାରିଣୀ ମା। ହଁ, ହଁ। ସେ ମା ମତେ କେଭେ ଗୁରସ୍ ଟିକେ ନାଇଁ ଖୁଆଇ। ହେ ପ୍ରଭୁ ଭଗବାନ। ଯେତେବେଳେ ହୋ ଆଜ୍ଞା ମାନେ କୃଷ୍ଣ ଜନ୍ମ ହଉନ୍ ସାର୍, ଖାଲି ଦୁଃଖ ହିଁ ଦୁଃଖ ଆଜ୍ଞା କୃଷ୍ଣଙ୍କର। ହେ ପ୍ରଭୁ ଭଗବାନ। ମୋର୍ ନିଜର ମା ମତେ ଜନମ ଦେଇଛେ ସତ୍। ମା ମାନେ ମତେ କୁଲା ଧରିକରି ମତେ ଗୁରସ୍ ଟିକେ ବି ନାଇଁ ଖୁଆଇ। ଆହା। ମୋର୍ କେତେ ନି ଦୁଃଖ। କେତେ ନି କେତେ ବା? ମୋର୍ କେତେ ନି ଦୁଃଖ। କେତେ ନି କେତେ? ଆରେ ଦେବକୀ ଗୁଆଲ କ୍ଷୀର ନେଇ ଗଲା, ଦେବକୀ ଗୁଆଲ କ୍ଷୀର ନେଇ ଗଲା, ପୁଅ ପୁଅ ବୋଲି କେତେ କାନ୍ଦୁଥିଲା। ମୋର୍ ନିଜର ମାର କି ଗୁରସ୍ ନାଇଁ ବହରେ ଦେନି। ଆହା। ଯେନ୍ ମା ମତେ ପାଲିଥିଲା। ବେଶ, ବେଶ। ସେ ମା ଯେତେବେଳେ ସ୍ତନକେ ଯେତେବେଳେ ଦେଖେଇଦେଲେ, ଆଚ୍ଛା, ଆଚ୍ଛା। କୃଷ୍ଣଙ୍କର ପେଟ ପୁରି କରି ଗୋ ମା ମାନେ, ହଁ, ହଁ। ଇ କୃଷ୍ଣଙ୍କର ତୁଣ୍ଡୁ ଗୁରସ୍ ଉଛଲି ଗଲା। ଏ ବୁଆ ଗୋ। କିପରି ଭାବ ଭକ୍ତି ଦେଖ ମା। ଆହା। କିପରି ସ୍ନେହ ଦେଖ ଗୋ ମା ମାନେ। ଆଚ୍ଛା, ଆଚ୍ଛା। ହେଲେ ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ନାରଦ ଫେର୍ ସେନେ କହିଲେ। କାଁ ବଏଲେ? ନାଇଁ, ନାଇଁ, ନାଇଁ। ହଁ, ହଁ। ଏଇଟା ରାଧା ରସିଆ, ଏଇଟା ରାଧା ରସିଆ, ଏଇଟା ଭକ୍ତ ରସିଆ ରେ, ନବରଙ୍ଗିଆ ନଟବର। ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ପ୍ରତ୍ୟେକ ଗୀତ ଇନ ମୋର୍ ମା ବହେନ ମାନେ, ବେଶ, ବେଶ। ମୋର୍ ବୟୋଜ୍ୟେଷ୍ଠ ମୋର୍ ଗୁରୁଜନ ମାନେ, ଆଚ୍ଛା, ଆଚ୍ଛା। ଆର୍ ମୋର୍ ହ୍ୟାଣ୍ଡସମ୍ ଭାଇ ମାନେ ବୁଝୁଥିବେ, ହଁ, ହଁ। ଆଜି ଏଇ ପାଲେ ସିରାରେ ଗୀତ ଗାଏମା। ଆଚ୍ଛା, ଆଚ୍ଛା। ଆର୍ ଯୋଉ ଗୀତର ତଥ୍ୟ ଭାବର ଅର୍ଥ ନାଇଁ, ହଁ, ହଁ। ଗୀତ ନାଇଁ ଗାଏବୁ। ନାଇଁ ଗାଏବୁ। ଯେନ୍ ଗୀତର ମହତ୍ୱ ଥିବା, ଆଚ୍ଛା, ଆଚ୍ଛା। ଗୀତ ଗାଏବୁ। ବେଶ। ଆର୍ ଯେନ୍ ଗୀତର ମହତ୍ୱ ନାଇଁ ନ, ନାଇଁ ଗାଏବୁ। ତୁଇ ଗୀତ ନାଇଁ ଗାଏବୁ। ହଁ, ହଁ, ହଁ। ସେଥିଲାଗି। ହଏ। କାଣା ହେଇଛେ? କାଁ ହେଇଛେ? ଆରେ ସେ ଉପର ବାଲା କରେ ଲୀଳା ଖେଳା। ଆମର୍ ପାଲେସିରାର କଂସ ମହାରାଜ। ହଁ, ହଁ। ସେ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ଦେଇଛନ୍। ଆଚ୍ଛା, ଆଚ୍ଛା। ଭାଇଙ୍କର ମଙ୍ଗଳ କର ରାଧା କୃଷ୍ଣ ବୋଲ ଆନନ୍ଦେ କୁହା। ହରି ବୋଲ। ଆଉ ବି ଭାଇ ଗୁଟେ ଆସିକରି କିଛି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ତାଙ୍କର ବି ମଙ୍ଗଳ କର ବୋଲ ଆନନ୍ଦେ କୁହା। ହରି ବୋଲ। ଏ ପିଲା। ଓ। ସେ ପର ବାଲକର ଲୀଳା ଖେଳା। ଆଚ୍ଛା, ଆଚ୍ଛା। ମଜା ଲଗେଇ ମଜା ଦେଖୁଛେ। ବେଶ, ବେଶ। ଆମର ପାଲେସିରାର ଆଜ୍ଞା ମାନେ। ହଁ, ହଁ। ମଜା ଲଗେଇ ମଜା ଦେଖୁଛେ ରେ, ସେ ତ ସବୁ ଜାନୁଛେ। ବେଶ, ବେଶ। ଗୁଟେ ମୋର ବୟୋଜ୍ୟେଷ୍ଠ ଆଜ୍ଞା, ମୋର ଗୁରୁ ସମାନର ଆଜ୍ଞା, ଆସିକିରି ମତେ ଭାରତ ମୁଦ୍ରା ଦେଇଛନ୍। ମୋର ବାପାଙ୍କ ଚଲା ବାଟରେ ପୁଷ୍ପ ବୃଷ୍ଟି କର ରାଧା କୃଷ୍ଣ ବୋଲ ଆନନ୍ଦେ କୁହା। ହରି ବୋଲ। ଆଉ ବାରେ। ହରି ବୋଲ। ଏ ଯାହା କରିଛୁ ଲେଖା ହେଉଛେ। ଆଗୋ ମୋର ପାଲେସିରାର ମା ମାନେ, ଆମେ ଯାହା କରୁଛୁ ଲେଖା ହେଇଛେ ରେ, ସେ ତ ସବୁ ଜାନୁଛେ। ଏ ପିଲା, ଏ ଅଜି, ଏଇଟା ଗୁଟେ ମୋର ହ୍ୟାଣ୍ଡସମ୍ ଭାଇ, ମୁହଁ କେନେ ମାରବ, ସନନ ସନନ ନଜର ଦେବୁ। ସେ ପର ବାଲକର ଲୀଳା ଖେଳା। ସେ ପର ବାଲକର ଲୀଳା ଖେଳା। ଏ ଚିଣ୍ଟୁ ଭାଇ, ସେ ଉପର ବାଲା କରେ ଲୀଳା ଖେଳା। ଆଚ୍ଛା। ମଜା ଲଗେଇ ମଜା ଦେଖୁଛେ। ମଜା ଲଗେଇ ମଜା ଦେଖୁଛେ ରେ, ସେ ତ ସବୁ ଜାନୁଛେ। ଏ ଯାହା କରିଛୁ ଲେଖା ହେଉଛେ। ଏ ଯାହା କରିଛୁ ଲେଖା ହେଉଛେ ରେ, ସେ ତ ସବୁ ଜାନୁଛେ। ଏକ ନମ୍ବର ବଜଉଛ ରେ ମୋର୍ ଭାଇମାନେ। କାଲକେ ମଟନ ଖାଇମାର ଯିମା। ଆଜି ଆମେ ଡୁର୍ କରି ଆଇଛୁଁ, ଆଜି ମଟନ କରବାର କଥା, କାଲକେ କରୁଛନ୍। ହେଲେ ଏକଲେ ନି ଖାଇବ। ହେଲେ କାଣା ହେଇଛେ ଶୁନ। ଆମର ଜନି ଲିଭର କହୁଛ। ମୋର୍ ପଡ଼ୋଶୀର ଆଜ୍ଞା ମାନେ, କାଣା ହେଇଛେ? ଏ ପିଲା। ଆରେ ଯୁବା ଯୌବନ 2.5 ଦିନ ଗା, 2 ଦିନ ଖେଲ ଘର ଗୋ ମା, 2 ଦିନ ଖେଲ ଘର। ଆମର ଇ ଯୁବା ଯୌବନ ମାତ୍ର 2 ଦିନ ନୁହେଁ ଆଜ୍ଞା। 2 ଦିନ? ଆଇଛୁଁ ଦିନେ ଆଜ୍ଞା, ଯିମା ଦିନେ। ହଁ, ହଁ, ହଁ। ସେଥିଲାଗି ମୋର୍ ପାଲେସିରାର ମୋର୍ ମା ବହେନ ମାନେ, ହଁ, ହଁ। କୃଷ୍ଣ କହୁଛେ ନାଇଁ ବଲବ। ବେଶ, ଯେନ୍ ମା ବହେନ ମାନେ ଟିକେ ସୁନ୍ଦରୀ ଦିଖସ, ହଁ, ହଁ। ସୁନ୍ଦରୀର ଖବର ନାଇଁ କରବ। ୱା ଗୋ, ଥୁତନା। ଏନ୍ତା ଗୁଟେ ବେମାର ଆସବା, ଇ ସୁନ୍ଦରୀ ଗୁଣକେ ବରବାଦ କରିଦେବା। ହେଲେ ଗୋ ମୋର୍ ମା ମାନେ, ମୋର୍ ବହେନ ମାନେ, ଖବର ନାଇଁ କରବ। ହଁ, ହଁ। ହେଲେ ଯେନ୍ ଆଜ୍ଞା ମାନେ ଧନ ସମ୍ପତ୍ତି ରଖିଛ, ହଁ, ହଁ। କାଣା ହେଇଛେ ଶୁନ। କାଣା ହେଇଛେ? ତିରି ଛୁଆ ପିଲାକେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ହେ ବୋ, ଏ ଅଙ୍କା, ମୋର୍ ପୁଅ ଲାଗି ଦେଖବୁ ତ ବୋ ସୁନ୍ଦରୀ ଟୁକେଲଟେ, ଭଲ୍ ଦିଶୁଥିବା ବୁଆ। କିଛି ବି ନାଇଁ ଦେବେ ବୁଆ, ହେଲେ ତାର୍ ବୁଲନ୍ ଚଲନ୍ ଟିକେ ଭଲ୍ ଥିବା। ହଁ, ହଁ। ହେଲେ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ। ବେଶ ରେ। ହେଲେ ହଁ, ହଁ। ଇ ଜୀବନ ଅଛେ, ଇଟା ମୋର୍ ବିଲ୍ଡିଂ, ହଁ, ହଁ। ଇଟା ମୋର୍ ଭାଇ ଦାଇ, ଆଚ୍ଛା, ଇଟା ମୋର୍ ମା, ହଁ। ଇଟା ମୋର୍ କକା, ଇଟା ମୋର୍ ସୁନ୍ଦରା ପୁଅ। ଆଚ୍ଛା, ଆଚ୍ଛା। ଇନେ ଜୀବନରେ କହୁଛୁ। ହଁ, ହଁ। ଜୀବନ ସରିଗଲେ କିଏ ନି କାହାର ବୋଲଛୁ। ଅଛେ। ତୋର ସ୍ତ୍ରୀ ବି, ତୋର ସୁନ୍ଦରୀ ସ୍ତ୍ରୀ ବି ତୋର ନାଇଁ ସେ। ଯିବା ବାର ସାଙ୍ଗେ। ହେଥିଲାଗି ଆଜ୍ଞା ମାନେ ଗୀତ କେ ଟିକେ ଶୁଣ। କାଁ ବୋଲଛେ? ଆରେ ଯୁବା ଯୌବନ ହେଇ ଦିନ ଗା, ଦୁଇ ଦିନ ଖେଲ ଘର ରେ ଭାଇ, ଦୁଇ ଦିନ ଖେଲ ଘର। ଏ ପିରି ଛୁଆ ପିଲାକେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ସବେ ପର କରିକିରି ଆଜ୍ଞା। ଆଚ୍ଛା, ଆଚ୍ଛା। ଆମକୁ ଚାଲି ଯିବେ ମୋର ପାଲେଶ୍ଵର ଆଜ୍ଞା ମାନେ। ହଁ, ହଁ। ଯେତେ ଦିନ ଇ ଜୀବ ବଞ୍ଚିଛେ, ବେଶ, ବେଶ। ମା ମାନଙ୍କ ସମସ୍ତଙ୍କ ନେ ମିଲି ମିଶିକିରି ରହ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଇ ଯୁଗେ କିଏ ରହୁଛେ? କିଏ ରହୁଛେ ରେ? ଦେଖୁଛୁ, ପିଲା ବରାତ ଗଲେ ପିସ୍ତୁଲ ଦେଖେଇକି ଟୁକେଲ କେ ଛଡ଼େଇ ନେଇଯାଉଛେ। ଏ ପାନି କହ ତ। ଇ ଯୁଗେ ଘରକେ ବୁଆସେନ ଆଇଲେ ଜି ଆଇଲା। ଆଇଲା ତା। ଏ ଦେଖ, ମାଝି ନ୍ୟୁଜ ଟେ ଦେଖିଛେ ମୁଇଁ। ଜୁହାର ଗୋ ମା। ମୁଇଁ ଆର୍ କାଇଁ ବିହା ହେତି ବୁଆ। ସେଥିଲାଗି ଏ ଆସିଅଛୁ ଏକା ଯିମା ହୋଇ ଏକା। ଆସିଅଛୁ ଏକା ଯିମା ହୋଇ ଏକା। ଆଇଛୁ ଏକଲା, ଯିବୁ ଏକା। ଯିବୁ ଏକଲା, ଆଇଛୁ ଏକଲା। ବୋଲେ ପିଲା ନାଇଁ ବୁଝି ଯେ? ଆଇଛୁ ଏକା, ଯିବୁ ଏକା। ଯିବୁ ରେ, ଲଙ୍ଗଳା ହୋଇ ବୋଲଛେ। ଖାଲି ନଙ୍ଗଲା ହେଇ ନାଇଁ ଯାଉ। ହଁ? ଆଇଛୁ ବି ନଙ୍ଗଲା। ଯିବୁ ବି ଲଙ୍ଗଳା। ସେଥିଲାଗି ଶେଷଦେବ କାଁ ବୋଲୁଛେ? କାଁ ବୋଲଛେ? ଆସିଅଛୁ ଏକା, ଯିବୁ ହୋଇ ଏକା। ଓହୋ! ହଁ, ହଁ। ଆଗୋ ମୋର ପାଲେଶ୍ଵରର ମୋର ବୟୋଜ୍ୟେଷ୍ଠ ମା ମାନେ।